መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና ከፎ ህሌኩም። ለእግል ዮም ድሉይ ለህለ አክባር እግል ንቀድም እግልኩም ቱ፣ ክማ ልሙድ ለዐባይ አርእሱ። ተበረዓት እግል ሀወኖት ቫይረስ ኮሮና ልትአላለ ህላ። ቅብለት በሐር ቀያሕ ዛህረት ኮሮና ቫይረስ እግል አብጠሎት ልትከደም ሀላ። እት ምዴርየት ቅሮረ ለህለየ መዳርስ ሽቅለን ሰኒ ልትሰርገል ሀላ። ዕልብ ሐማይም ዛህረት ቫይረስ ኮሮና ወስክ ሀላ። ናይ ቻይና ውሃን ዛህረት ቫይረስ ኮሮና ዲብ ደረጀት ስፍር ልትከሬ። ሊብያ ሐዝር ሙነዘመት ምጅልስ ቅራን ልትደቀብ ዲባ። ምን አርእስ አክባር፣ ተፋሲል አክባር። እት ዐድ ወካርጅ ለነብሮ መዋጥኒን ሕማም ቫይረስ ኮሮና እግል ልትከረዕ፣ እብ ሸዐብ ወሕኩመት ገብእ ለሀለ ጅህድ እግል ልትዐወት ናይ ማል ወመዋድ ሰዳየት ወዱ ህለው። እብ አሳስ እሊ፣ ቅዱስ ሲኖዶስ ቤት ክስታን ተዋህዶ ኤሪትርያ ኦሮት ሚልዮን ናቅፋ ልትባረዕ ተለ፣ መሕበር ሰብ ተካሰ እቅሊም ምግብ ህዬ ሰር ሚልዮን ናቅፋ ትባረዐ። ለጅነት ተንፊዝየት መሕበር ሰብ ተካሰ እቅሊም ምግብ፣ እግል ኤሪና ዲብ ሀበተ ሐብሬ፣ ለትበረዐት እሊ መዓውነት ክል መዋጥን ለተትሐዘ እቱ፣ ዳፍዖት ገሽለት መስኡልየት ክል መዋጥን ክምሰልቱ እንደ ሐበረ፣ ሸዐብ ፋግር ለህላ ዲብ ዳፍዖት ለቫይረስ ለረከዘ መምርሕ ወሐብሬ እት ፍዕል እግል ለአውዕል ትፋኔት። እሊ ክእነ ዲብ እንቱ፣ መሕበር ተዓውን ክፈል ዴሽ 716 እግል ራቀቦት ወዳፍዖት ሕማም ቫይረስ ኮሮና ለልውዕል 5000 ናቅፋ ዲብ ባንከት ወጠን ኤሪትርያ ዲበ ትከሰተ ዕልብ ሕሳብ 120-101-0653 አታ። እሊ እበ መስል አሰይድ ሕሴን ዐሊ ሕሴን ለልትበህል መዋጥን፣ ዲብ መዲነት ባጽዕ ለህላ 10 ቁርፈት ወሰማን ሙስተረሐት ለቡ መስከብ ጋሻ፣ ጌስት ሃውስ፣ እስክለ ሕማም ምን ዐድነ ሰርት ክም መከልከሎት ወመስከብ ሐማይም እግል ልግባእ ውዛረት ዓፍየት ሰለመዩ። እት ደውለት ኩዌት ለነብሮ አሰይድ ፉአድ ሰይድ ሐሚድ ባህባኒ ወእሲቱ አሰይድ አስቴር ተስፋይ በራኺ እብ ጀህቶም ዲብ ዮም 1 አብሪል እግለ ነፍሱ ለሀደፍ ለልውዕል 32,000 ዲናር ኩዌት በህለት ዝያድ 103,000 ዶላር አምሪካ ክም በረዐው ምን ሰፋረት ኤሪትርያ ዲብ ኩዌት ለበጽሐተነ ሐብሬ ተአፍህም። መስኡል ቀድየት ተንፊዝየት ሰፋረት ኤሪትርያ ዲብ ኩዌት አሰይድ ሑመድ የሕያ ሓሊ ለቼክ ዲበ ትሰለመ እተ ኢነት፣ እብ ስም ሕኩመት ወሸዐብ ኤሪትርያ ሐምዴሁ ሐቆ ቀደመ፣ ሙዋጥኒን ብዕዳምመ ሐድ መቅደረቶም ዶሮም እግል ልቀድሞ አትፋቀደ። እግዳ ሽከረት ናይላ ዲብ ዮም 1 አብሪል እብ ሕኩመት ለፋግራ መምሬሕ፣ እግል ሀወኖት ገሽለት ቫይረስ ኮሮና እብ ገበይ ክምክምት ክል ነፈር ዲብ ቤቱ ምነ ኢተትሐዜ ሐረካት እግል ልትጀመል ለቃስብ ቱ። ብዙሕ እትጃሃት ናይ እሊ መምሬሕ እብ ዋጅብ ልሰርገል ምንመ ህለ፣ ናይ ክልኦት ወሰለስ እብ እገር ወዐጀላት ሞቶር እተ ክምሰልሁመ እብ ካሮ ለትገብእ ሐረካት ላኪን ሕድድ ዲብ እንታ ትትርኤ ህሌት። ናይ ሞቶር ሐረካት እብ ፍንቱይ ውራቅ ግላ ልትሐረኮ ሌጠ ትገብእ። ናይ ዐጀላት ወካሮ ሐረካትመ ዲባ ትሰመሐ ወራታት ሌጠ ለትሐደዳ ቱ። ካሮ ህዬ ጽዕነት ዲኢኮን አዳም እግል ልትነፈዕ እቡ ምኑዕ ቱ። እትሊመ ምን ገብእ ለናይ መትረያም ሽሩጥ እብ ተማሙ እግል ልግበእ ወጅብ። ምን እሊ ወኬን ለገብእ ሐረካት ምን ቃኑን በረ ወእብ ዔቅበት አምን መታብዐት እግል ትግበእ እቱ ክምሰልቱ ነትአምር። እት አቅሊም ቅብለት በሐር ቀያሕ ፈዓልየት ዛህረት ኮሮና እግል አብጠሮት እብ ደረጀት ወጠን ለፈግረ መምሬሕ ዲብ ፍዕል ልውዕል ክም ሀለ እግል አከዶት እብ ደረጀት አቅሊም ለትከወነት ለጅነት ሐረካት ትርድት ክምሰል አንበተት ሸርሐ። ካትብ ለጅነት እቅሊም ቅብለት በሐር ቀያሕ አሰይድ ሀይለ ተወልደብርሃን እግል ኤሪና እተ ሀበዩ ሐብሬ፣ እብ ሰበብ ኪደት መምርሕ እግል ልትለየ ለቀድር ብቆት እግል አብጠሮት እምቡት ለህለ ወራታት፣ አስክ ለትደሀረት ደረጀት እዳረት እብ ዋጅብ ዲብ ፍዕል እግል ልብጻሕ ልትከደም ክም ሀለ አብርሀ። ለቅወት ክዳማት እት ረአስ ፈዓልየት መምርሕ እግል ታብዖት ለሰርገለ ወራታት ሰበብ ለአለቡ ወምን ቃኑን ባራ ቀሎት ዐውል መስተህልካት እግል ራቀቦትመ ትከድም ክም ህሌት ለሐበረ አሰይድ ሀይሌ፣ አስክ እለ እት ረአስ ዐውል ለወሰከው ወዐፍሽ ለሐብዐው ሰብ ትጃረት ቃኑናይ ምስዳር ክምሰል ትነስአት እቶም ሸርሐ። ፈዓልየት ለፈግረ መምሬሕ ምን አካን ዲብ አካን ኢንዛም ልትረኤ ቱ ክም ሀለ ሐቆለ ሸርሐ ህዬ፣ ለቅወት ክዳማት እብ ታምም ፈዓልየት እግል ተአግዴ ምስዳራት ነስእ ክም ህሌት ሐበረ። እሊ ክም እና ዲብ እንቱ፣ ከሚስ ዮም 2 ማርስ እት ሽብህ መዲነት ፎሮ ዐዳጋ ሳምን ዲብ ገብእ መጣዕም ባባተን ምንመ ደብአያ፣ እብ ጅዋ ክዳማት እት ለህይባ ክምሰል ወዐለያ፣ እት ምግብ መዲነት ፎሮ እብ መዕዙሚን ለትመለአ ዓዳት ህዳይ ክምሰል ገብአ፣ ከኒሰት ህዬ ካምል ክዳማት ተህይብ ክም ወዐለት ካሜረት ዔማት አክባር ኤረትርያ ለሰጀለቱ ቱ። እት ዐውል ምስተህልከትመ መብጠር ለወዴ መምሬሕ ምንመ ፋግር፣ ለመራቀበት ልሳዕ ክምሰለ ልትሐዜ ክምሰል ኢኮን እግል ልትአመር ቀደረ ከህለ። እት ምዴርየት መንደፈራ ሓለት ሕማም ቫይረስ ኮሮና እባ እንደ አመስመሰያ፣ ዲብ ዐውል ሓጃት አሳሲ ምን ቃኑን ባረ ወሱክ ዐውል ለዋድያ 340 መአሰሳት ተጃረት ትጃዘያ። መስኡል ንዛም ወቃኑን ናይለ ምዴርየት አሰይድ መሐመድ ኪያር በሽር፣ እትሊ መዓውነት ወመራዐየት ሕድ ለተትሐዝዩ ወክድ፣ ዐውል እክል ወብዕድ ሓጃት አሳሲ እንደ ወሰከው፣ ዲብ መናበረት ሸዐብ ጨቅጥ ለካልቆ ቱጃር ልትረአው ክምሰል ህለው እንደ ሐበረ፣ ለምስዳር ሐቆለ ገብአት መታብዐት ክምሰል ትነሰአት ሸርሐ። ለምስዳር እንደ ኢትትነሰእ ሐብሬ ወተሕዚር ህዩብ ክም ዐለ እንደ ሐበረ አሰይድ መሐመድ ኪያር፣ ምናተ ለመምሬሕ ምኑ እንደ አምሸሸው፣ ምን ቃኑን በረ ላቱ መዋዲት ሰበት አተላለው፣ ክም አወለይት ምስዳር እብ ማል ቀራመት ክምሰል ገብአት እቶም አብርሀ። እብለ ሐቆ ኢትካረዐው ላኪን፣ እስክ አብጠሎት ሩክሰት ትጃረት ለትባጽሕ ምስዳር እግል ትትነሰእ እቶም ክምሰልቱ ሐዘረ። ክሉ ለገብእ ወራታት ምስል ሸዐብ ክምሰል ገብእ እንደ ሐበረ ሙዲር ምዴርየት መንደፈራ አሰይድ ህዝቅያስ ውህበት እብ ጀህቱ፣ ትጃር እትሊ ስዱፍ ለሀላ ናይ ዶሉ መሻክል መራዐየት ወረሕመት እንደ ወደው፣ እብ ደሚር ወቃኑን እግል ልጊሶ እንደ አትፋቀደ፣ ሸዐብ ህዬ ለሓለት እባ እግል ልትነፍዖ ለለሐዙ ትጃር እንደ ታብዐ ለከስሳ ጀህት እግል ለሐብር ተሐሰበ። ውዛረት ትጃረት ወስናዐት ዲብ ዮም 21 ማርስ እተ አፍገረት ሸሬሕ፣ ለምስል ሓለት ገሽለት ቫይረስ ኮሮና እባ እብ መስኡልየት ለኢልሸዕሮ ትጃር ልትረአ ለሀላ ቀላ፣ እብ ቃኑን መስኡልየቱ ክምሰል ረፍዖ እንደ ሐበረት፣ ምና ዲብ ዮም 20 ፌብራይር 2020 ለዐለ ዐውል ወለዓል ለአዝበ ብድዓት ሓብዕ ለጸንሐ አውመ አለብየ ለቤለ፣ እብ አሳስ አዋጅ ኢራትዕ አግቡይ ሽቅል ቃኑን ተጃረት፣ ዕልብ 125 ፋስል 2002 እስክ መትጋላም ወነስእ ሩክሰት ለትበጽሕ ምስዳር ቃኑን ትርድት ክምሰል ትትነሰእ እቱ ክምሰል ሐበረት ልትፈቀድ። እት ምዴርየት ቅሮራ እዳራት ደዋይሕ አራግ፣ ሐሊበት፣ ርሒብ ወግራት ዲብ ዳሳት ወሐን ዕጨይ ለለደርሳ ለህለየ መዳርስ መአንብተይት ደረጀት ዲብ መባኒ ጥውር እግል ልትዐደያ ለአንበታ ሽቅል ሰኒ ልትሰርገል ህለ። መስኡል ክዳማት ተዕሊም ዲበ ምዴርየት ኡስታዝ መሐመድ እድሪስ መሐመድ ዐሊ ዲበ ሀበየ ሐብሬ፣ ልትበነ ለህለ መዳርስ ደረጀት ባባት ወሸባቢክ ክምሰል ባጽሐያ እንደ ሐበረ፣ ክም ክፋል ናይላ በራምጅ ሓምሳይ መድረሰት ዲብ እዳረት ደዋይሕ ሕሽክብ ትትበነ ክምሰል ህሌት አብርሀ። ሙደርሲን እብ ጀህቶም፣ እትሊ መዳርስ ጥውር ልትበነ እቱ ለህላ ድዋራት ረዪም ደረጀት እስክ አወላይት ደረጀት ሌጠ ሰበት ተ፣ ድራሰቶም እግል አተላሉ ለለሐዙ ዲብ አካናት ረዪም እግል ልጊሶ ሰበት ልትቀሰቦ፣ ሰበብ አትካራም ገብእ ሰበት ሀላ፣ መድረሰት ምግባይት ደረጀት እግል ትትከሰት እሎም ትፋነው። እት ምዴርየት ቅሮረ አርበዕ ረውዳት 12 መድረሰት አወላይት ደረጀት፣ ሰለስ ምግባይት ደረጀት ወሐቴ ናይ ካልኣይት ደረጀት መዳርስ እተ ከምሰልሁመ ክልኤ ናይ ዐረዮት ወ20 መራክዝ ምህሮ እግል ዐባይ ህለየ። ምስል ሕማም ኮሮና ቫይረስ ለትጻባጠ ሐብሬ፣ ምስል ለህሌት ሓድረት ሀለት ምን ውዛረት ዓፍየት ለተሀየበ ሐብሬ ህለ። ምስል እለ ለህሌት ሓድረት ሓለት እድንያይት ገሽለት ቫይረስ ኮሮና፣ ኮቪድ 19፣ ሸዐብ ወሕኩመት ኤሪትርያ እሊ ሕማም እግል ዳፍዖ ወለራቅቦ ወዱ ለህለው ጅህድ እግል ሰነድ ሰዳየቱ እብ ማል እግል ልቀድሞ ለልሐዜ እለ ተለ ናይ ባንከት ሕሳባት ዲብ ባንከት ወጠንየት ኤሪትርያ ክሱት ህላ። እብ ናቅፋ እግል ለሰዱ EPFC hyphen 19 ዕልብ ሕሳብ 120.101.0653፣ እብ ዶላር አሜሪካ እግል ለሰዱ EPFC 19 ዕልብ ሕሳብ 120.122.0242፣ እብ ዩሮ እግል ለሰዱ EPFC 19 ዕልብ ሕሳብ 120.136.0066። እብ ኑዕየት እግል ልስደው እግለ ለሐዙ ህዬ፣ እብ ዕልብ ፋክስ 122899 አው ህዬ እብ ኢመይል mizanmuse@gmail.com ዲብ ውዛረት ዓፍየት እግል ልንዶ ቀድሮ። እምበል እሊ፣ ለገብአ ሕማም ቫይረስ ኮሮና ለትከስስ ሐብሬ ለለሐዘ መዋጥን ምን ዮም 2 እብሪል ሰዓት 2 ሐቆ ድህር እንደ አንበተ፣ ናይ 24 ሰዓት ክዳማት ዲባ ለህይብ ዕልብ ተለፎን 1111 እግል ልትሰአል ቀድር ውዛረት ዓፍየት። ሓይሳም ሙተቅብለትነ፣ አዜ ዲብ አክባር ካርጅ እግል ንትዐዴ ቱ። ሐቆ ካልኣይ ሐርብ እዲና ለትኬለመ መሻክል እንሳኒ ስቡብ ለሀለ ሕማም ቫይረስ ኮሮና፣ ዲብ 206 ድወል ወውላያት ሰበት ለዓ፣ ብዝሐላ ዕልብ ናይላ ሐመው ዲብ ዝያድ 1 ሚልዮን ውሱክ ህለ። ዕልብ ለሞተው ህዬ ዲብ ዝያድ 53 አልፍ ባጽሕ ሀለ። ለበዝሐ ዕልብ ሐማይም ለቫይረስ ዲብ አውሮጳ ክምሰልቱ ለሸርሐው ተቃሪር፣ ዲብ ኢጣልያ ዝያድ 700 እብ ወሱክ ክምሰል ሞተው፣ ለዕልብ ዲብ ሐድ 14 አልፍ ክምሰል ወሰከ፣ ዕልብ ሐዳስ ዛህረት ለሕማም ላኪን ምነ እት ደንጎበ ናይለ ሐልፋ ወርሕ ማርስ ዲብ ክል አምዕል ልሰጀል ለዐላ ዝያድ 6000 ዲብ 4000 ክምሰል ነቅሳ ለሐብሮ። ዲብ ኢጣልያ እብ ዓመት እባ ቫይረስ ለሐመው አንፋር ሐድ 115 አልፍ ባጽሓም ህለው። ዲብ እስባንያመ አካን ውቁል ለጸብጠ ዐደድ ሞት ልሰጀል እት ሀለ፣ እብ ዓመት ዕልብ ማይታም ዲብ ዝያድ 10 አልፍ፣ ዕልብ ለሐመው ህዬ ዝያድ 112 አልፍ ክምሰል ባጽሐ ተሐበረ። ዲብ ፈረንሳመ እባ ዲብ ደገልል ለልትራዐው ዲቡ መርከዝ ለትርኤት ዛህረት ለሕማም እንደ ሐበርከ፣ እተ ለሐልፈያ 24 ሰዓት 884 ነፈር ሞተው። ዓመተን ለሞተው ሐድ 5400፣ ዐደድ ናይለ ሐመው ህዬ ዲብ ዝያድ 6000 ክምሰል ባጽሐ እግል ልትአመር ቀደረ ከለ። እትሊ ወቅት እሊ መርከዝ ቫይረስ ኮሮና ጋብአት ለህሌት አምሪካ፣ ዕልብ ለእባ ቫይረስ ለሞተው ዲብ ዝያድ 6000፣ ዕልብ ለሐመው ህዬ ዲብ ዝያድ ርቡዕ ሚልዮን ክምሰል ወቀለ ተቃሪር ሐበረው። ዝያድ ኦሮት ርቡዕ ናይለ ሐመው ዲብ ኒውዮርክ ክምሰል ሰጀላመ ልትሸረሕ። ዲበ ሕማም ቫይረስ ኮሮና ለራቀበቱ ትመስል ለጸንሐት ግብለት ኮርያመ፣ ዝያድ 8000 ወሱክ ክምሰል ሰጀለ፣ ምብዙሕ ህዬ ዲባ ሸዐብ እብ ብዝሐ ለነብር ዲቡ ድዋራት መዲነት ሶል ክምሰል ረአ ለሐበረው ሰብ ሰልጠት ዓፍየት፣ ለዕልብ እግል ኢልወስክ ለገብእ ጅህድ ድቁብ ክምሰል ወደሐው። ዲብ ግብለት ኮርያ እብ ዓመት ዝያድ 10000 እብ ቫይረስ ኮሮና ጽቡጣም ሀለው። ድብአት መዳርስ፣ አብጠሮት ሐረካት ወተጀሙዕ፣ ደብእ በራምጃት ርያደት ወዓዳት፣ እተ ክምሰልሁመ ማሕበራይ መትረያም ለመስሎ ድቁባም ምስዳራት ለእግዳ ገበይ እግል መዳፍዐት ምን ዛህረት ኮሮና ክምሰልቱ ሰብ መቅደረት ዓፍየት ለሐብሮ። ዛህረት ኮሮና እግል ሰልፍ መረት ለትረአ ዲባ መዲነት ውሃን ቻይና፣ ዐደድ ዛህረት ሐዳስ ዲብ ደረጀት ባሕ ክምሰል ከሬት ለለሐብሮ ሰብ ሰልጠት፣ እብ ድግማን እግል ኢልትርኤ ለስካን ልተብዑ ለጸንሐው ናይ ማሕበራይ መትረያም ምስዳር እግል ለአተላሉ ወደሩርየት ለአለቡ ሐረካት እግል ልሸንኮ ትፋነው። እብ አሳስለ ሐዲስ ተቅሪር ዓፍየት ናይ ቻይና፣ እተ ሐልፈት 24 ሰዓት 31 ሐዲስ ዛህረት ሕማም ክምሰል ሰጀለ። እሊ ህዬ ምስለ ቀደሜሁ ለዐለ 35 ሐዲስ ዛህረት ዲብ ልትቃረን፣ ዲብ ነቅስ ክምሰል መጽእ ሀለ ልትአመር። እብ ዓመት ዲብ ቻይና፣ ምስለ አሻይር ለኢትረአ ዲቦም ላኪን ህዬ፣ እበ ሕማም ለትጸበጠው እንደ ሐበርከ፣ ዕልብ ለሐመው ዝያድ 41600፣ እተ ሐልፈ 24 ሰዓት ምስለ ለሞተው አርበዕ ነፈር እንደ ሐበርከ ህዬ፣ ዕልብ ለሞተው 3322 ባጽሕ ሀለ። እሊ ክእነ ዲብ እንቱ፣ ቻይና ፈጅር ዮም 4 አብሪል እግለ እብ ዛህረት ኮሮና ቫይረስ ለሞተው ናይ ፊቃዶ በርናምጅ ፍግርት ህሌት። ሕኩመት ቻይና ዛህረት ኮሮና ቫይረስ እግል ራቀቦት እበ ነስአቱ ድቁብ ወለትመቅረሐ ምስዳራት፣ እትለ ወክድ እሊ እግለ ሕማም እብ ለትወቀለት ደረጀት እት ሐንቲ መራቀበት ኡቲቱ ክም ተህሌት ልትሸረሕ። ዲባ ዝያድ 11 ሚልዮን ስካን ለባ ወእግደ መርከዝ ዛህረት ለቫይረስ ለዐለት መዲነት ውሃን ህዬ፣ ናይ ሐረካት መኔዕ እብ ክፋል እብ መልሀይ ሰበት ትረፈዐ፣ ሸቀለ እግል ልትፈረሮ ወመአሰሳት ወመሳንዕ አሽቀላተን እግል ለትበግሰ እምቡታት ክምሰል ህለየ ለትሐበር። እትሓድ አውሮጳ እት ረአስ ሊብያ ለገብአ ሐዝር ሙነዘመት ምጅልስ ቅራን እግል ልትዳቀብ ልትከደም ወውሕደት ቅዋት በሐርየት ምግባይ በሐር ክምሰል አሰሳ ተአመረ። ለአግደ ሀደፍ ናይ እሊ ምን ዮም 1 እብሪል እንደ አንበታ እግል መደት ዎሮት ሰነት ለጸንሕ ውሕደት ሐዳስ ምን ወእስክ ሊብያ ለፈግር ወለልአቴ አስልሓት እግል ታብዖት ክምሰልቱ ሰብ ሰልጠት እትሓድ አውሮጳ ሐበረው። እምበል እሊ ለውሕደት እምበል ቃኑን ምን ሊብያ ለፈግር ብትሮል እግል ልትከረዕ ክምሰልቱመ እሙር ህለ። እት ሊብያ ለገብአ ሐዝር ልትከየድ ክም ሀለ ለሐበረ ካትብ ሽኡን ካርጅየት ጆሴፍ ባረል፣ እግል ፈዓልየቱ ምስዳር ዐስከሪ እተ ልትሐዘ ወክድ ልትነሰእ ክም ሀለ ሐበረ። ምናተ ሀደፍ ናይ እሊ እት ምግባይ በሐር ልትአሰስ ለሀላ ውሕዳት ቅዋት በሐር እትሓድ አውሮጳ ሀለዮቱ እተ ድዋር እግል አድመኖት ሀደፍ ለቡ እንዴ ኢገብእ ክምሰል ኢተርፍ ሙሐልሊን ዐስከርየት ገየመሞ። መትአታታይ ካርጅ ለአግደ ሰበብ መትኬላም ናይላ ዲብ ሊብያ ጃሪ ለሀላ ኢመስኩበት ዐስከርየት ወአምን ክምሰልቱ ዲብ ልሸራሕ ጻንሕ ቱ። ሓይሳም ሙተቅብለትና ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መዮ።